ܚܒܝ̈ܒܐ ܒܢܝ̈ ܐܘܡܬܝ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܘܡ ܚܕ ܝܘܡܐ ܬܠܬܒܫܒܐ، 1 ܒܝܪܚܐ ܕܐܝܪ، ܫܢܬܐ 2800، ܟܦܝܫܐ ܝܘܚ ܓܘ ܒܝܬܐ ܕܙܡܪܬܢ ܚܒܝܒܬܐ، ܙܡܪܬܐ ܐܬܘܪܝܬܐ ܡܫܡܗܬܐ، ܢܓܡ ܐܕܘܪ ܡܘܣܐ، ܡܛܠ ܐܕܝܘܡ ܝܠܗ ܫܝܪܐ ܕܒܢܬ ܫܡܘܢܝ. ܘܗܕܝܐ ܐܢܐ ܐܬܘܪ̈ܝܐ ܕܝܘܚ ܟܦܝܫܐ ܠܐܟܐ ܝܘܚ ܐܬܘܪ̈ܝܐ ܕܡܕܝܢܬܐ ܕVäxjö، ܓܘ ܡܠܟܘܬܐ ܕܣܘܝܕܢ، ܐܦܢ ܒܨܘܪܐ ܝܘܚ ܒܣ ܚܘܒܢ ܪܒܐ ܓܘܪܐ ܝܠܗ ܩܐ ܚܕܕܐ، ܩܕ ܐܗܐ ܝܘܡܐ ܘܡܝܩܪܬܐ ܢܓܡ ܩܡ ܟܦܫܐ ܠܢ ܠܐܟܐ. ܚܬܐ ܝܩܪܬܐ ܢܓܡ، ܕܝܐ ܒܕܐܘܢ ܡܝܟܪܘܦܘܢ، ܕܪܝܬ ܚܕ ܫܠܡܐ ܩܐ ܦܪ̈ܓܢܢ ܚܒܝ̈ܒܐ. ܫܠܡܐ ܠܘܟܘܢ، ܡܓܠܕܐ ܒܥܝܬ ܥܒܕܬ ܗܘܐ ܡܬܩܒܠܢܘܬܐ ܡܢܝ، ܒܣ ܠܐ ܝܠܗ ܗܘܝܬܐ ܦܘܪܣܐ ܕܒܚܫܒܢ. ܚܕ ܓܗܐ ܚܪܬܐ ܒܥܒܕܚ ܠܗ. ܥܕܢܐ ܝܪܝܟܬܐ ܣܒܒ ܐܝܐ ܕܘܙܘܬܐ ܠܐ ܝܘܚ ܗܘܐ ܚܫܝܒܐ ܒܬ ܐܬܐ ܗܘܐ ܡܓܪܫ ܗܘܐ ܪܒܝ ܣܡܝܪ ܠܐܟܐ، ܐܝܢܐ ܪܒܐ ܚܕܐ ܠܢ ܩܕ ܦܠܛܚ ܕܪܚ ܫܠܡܐ ܠܟܠܝܗܝ ܐܬܘܪ̈ܝܐ ܕܓܘ ܕܘܢܝܐ. ܗܠܒܬ ܐܘܐ ܝܘܡܐ ܝܠܗ ܝܘܡܐ ܦܪܝܫܐ ܩܐ ܐܬܘܪ̈ܝܐ ܕܣܘܪܝܐ ܘܦܪܝܫܐܝܬ ܒܢܝ̈ ܗܠܡܘܢ. ܐܚܢܝ ܕܝܘܚ ܚܝܢ̈ܐ ܣܘܪܝܐ ܡܬܐ ܕܗܠܡܘܢ. ܟܠ ܫܢܬܐ ܥܒܕܚ ܠܗ ܐܘܐ ܕܘܟܪܢܐ، ܝܠܗ ܕܘܟܪܢܐ ܕܒܢܬ ܫܡܘܢܝ. ܓܘ ܟܠܗ ܕܘܢܝܐ ܒܚܫܒܢ ܥܒܕܐ ܠܗ. ܐܘܦ ܐܚܢܢ ܠܐܟܐ ܓܘ ܣܘܝܕ ܐܕܝܘܡ ܝܘܡܐ ܥܒܕ ܠܢ، ܦܐ ܩܪܐ ܠܝ ܩܐ ܚܒܪ̈ܘܬܐ ܘܚܙܡܢ̈ܐ ܘܐܚܘܢܘ̈ܬܐ ܩܕ ܡܫܪܟܚ ܟܠܢ ܡܚܕܕܐ ܘܒܥܐ ܠܢ ܡܫܪܟܚ ܠܘܟܘܢ ܐܘܦ ܐܚܬܘܢ ܡܢܢ ܚܕܟܐ ܓܘ ܕܐܗܐ ܫܗܪܐ، ܫܗܪܐ ܕܒܢܬ ܫܡܘܢܝ. ܦܩܕ ܪܒܝ، ܐܝܬ ܠܘܟ ܒܘܩܪ̈ܐ ܐܚܪ̈ܢܐ؟ ܒܣܡܬܐ ܪܒܐ، ܐܠܗܐ ܡܩܒܠ ܠܗ ܡܟܠܝܗܝ. ܒܣܝܡܐ ܪܒܐ. ܗܠܒܬ، ܗܐ، ܚܕ ܡܢܕܝ ܐܚܪܢܐ ܒܥܝܢ ܐܡܪܢ، ܓܗܐ ܩܕܡܝܬܐ ܝܘܢ ܥܒܕܐ ܠܗ ܐܘܐ ܗܪܝܣܐ. ܓܪܓ ܐܙܠܬ ܡܒܩܪܬ ܕܐܟܝ ܝܗܘܐ ܣܒܒ ܕܘܙܘܬܐ ܗܡܫܐ ܝܡܝ ܥܒܕܐ، ܝܢ ܐܢܫ̈ܐ ܓܘܪ̈ܐ ܝܢ ܥܡܬܝ ܝܢ ܐܝܓܗ ܕܝܗ ܐܬܐ ܠܗ ܕܘܪܝ، ܐܦ ܐܢܐ ܐܚܪܢܐ ܦܝܫܠܝ ܓܘܪܬܐ، ܐܢܐ ܩܡ ܫܩܠܢ ܐܝܐ ܡܫܬܐܠܢܘܬܐ. So ܓܗܐ ܩܕܡܝܬܐ ܝܠܗ ܩܕ ܐܢܐ ܥܒܕ ܠܝ ܗܪܝܣܐ. ܗܘܝܬ ܒܣܝܡܬܐ ܪܒܐ، ܐܢܐ ܡܢ ܓܒܐ ܕܓܢܝ ܪܒܐ ܝܠܗ ܒܣܝܡܐ ܠܝ. ܓܗܐ ܚܙܚ ܐܢ ܐܚܪܢܐ ܡܘ ܒܬ ܐܡܪܝ، ܒܩܪܚ ܠܗ ܚܕ ܒܚܕ. ܦܘܩܕ ܠܗ ܠܐܟܐ ܣܡ ܐܕܘܪ ܡܘܣܐ ܩܕ ܝܗܒܠ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܕܐܗܐ ܝܘܡܐ، ܒܘܬ ܕܐܗܐ ܫܗܪܐ. ܒܣܝܡܐ ܪܒܝ ܣܡܝܪ، ܘܫܠܡܐ ܠܘܟܘܢ ܦܪ̈ܓܢܐ ܕܐܦܐ ܕܗܓܝܢܐ ܐܬܘܪܝܐ. ܗܓܝܢܐ ܐܬܘܪܝܐ. ܝܘܡܐ ܕܒܢܬ ܫܡܘܢܝ، ܝܢ ܡܪܬ ܫܡܘܢܝ، ܚܒܪܐ ܕܒܢܬ ܫܡܘܢܝ ܠܐ ܝܠܗ ܒܣܘܪܬ، ܡܪܬ ܫܡܘܢܝ، ܡܪܬܝ ܫܡܘܢܝ، القديسة، ܩܕܝܫܬܐ ܫܡܘܢܝ، ܝܠܗ ܚܕ ܝܘܡܐ ܚܕ ܠܗ ܚܕ ܪܡܙܐ، ܚܕ ܣܘܟܠܐ ܡܥܢܝܐ، ܫܒܘܩ ܡܢ ܓܡܥܬܐ ܘܕܝܘܚ ܥܒܕܐ ܠܗ ܐܕܝܘܡ ܠܐܟܐ، ܝܠܗ ܡܥܢܝܐ ܕܒܚܬܐ، ܝܢ ܡܘܗܒܬܐ، ܝܢ عطاء، ܚܕ ܥܒܕ ܕܒܚܐ ܩܐ ܕܗܘ ܐܚܪܢܐ، ܚܕ ܥܒܕ تضحية ܩܐ ܒܘܬ ܕܗܘ ܐܚܪܢܐ. ܩܐ ܗܕܟ ܡܪܬ ܫܡܘܢܝ ܝܗܒܠܗ ܒܢܘܢ̈ܐ ܕܝܗ، ܫܒܥܐ ܒܢܘܢ̈ܐ، ܒܘܬ ܚܛܪ ܚܒܪܐ، ܝܥܢܝ ܚܒܪܐ ܕܐܠܗܐ ܩܕ ܐܙܠ ܠܩܕܡܐ. ܗܕܟܐ ܝܗܘܐ ܬܚܡܢܬܐ ܕܝܗ ܐܝܢ، ܡܘܕܒܚ ܠܗ ܗܘ ܡܢܕܝ ܕܐܝܬ ܗܘܐ ܠܗ ܒܘܫ ܚܝܠܢܐ ܓܘ ܚܝܘܬܗ، ܒܘܫ ܛܝܡܢܐ ܓܘ ܚܝܘܬܗ، ܒܘܫ ܡܢ ܒܢܘܢ̈ܐ ܡܘܕܝ ܐܝܬܢ، ܝܗܒܠܗ ܩܐ ܚܛܪ ܡܠܬܐ ܐܠܗܝܬܐ ܐܙܠ ܠܩܕܡܐ. ܓܗ ܡܥܢܝܐ ܕܣܘܟܠܐ ܕܐܘܐ ܝܘܡܐ ܪܒܝ ܣܡܝܪ ܝܠܗ ܗܕܟܐ، ܝܠܗ ܡܥܢܝܐ ܕܕܒܚܬܐ، ܕܐܟܝ ܐܢܫܐ ܝܗܒܠ ܕܒܚܐ. ܩܐ ܒܘܬ ܕܐܗܐ ܛܘܦܣܐ ܥܒܕܚ ܠܗ ܐܝܐ ܡܐܟܘܠܬܐ ܕܡܝܩܪܬܐ ܢܓܡ ܗܡܙܡ ܠܗ ܒܘܬ ܕܝܗ، ܕܗܪܝܣܐ، ܗܘ ܝܠܗ ܓܪܓ ܩܛܥ ܐܢܫܐ ܪܫܐ ܕܚܕ ܥܪܒܐ ܝܢ ܚܕ حيوان، ܩܕ ܕܒܚ ܠܗ ܕܒܚܬܐ، ܩܕ ܐܢܫ̈ܐ ܐܚܪ̈ܢܐ ܐܟܠܝ. ܚܕ ܣܘܟܠܐ ܐܚܪܢܐ ܐܝܬ ܠܗ ܩܕ ܐܢܫܐ ܐܝܕܢ ܒܫܠܐ ܝܐ ܡܐܟܘܠܬܐ، ܡܦܠܝ ܠܗ ܠܐܢܫ̈ܐ ܐܚܪ̈ܢܐ ܡܣܟܢ̈ܐ ܕܠܝܬ ܠܗܘܢ ܡܨܝܬܐ ܕܗܘ ܝܘܡܐ ܥܒܕܝ ܠܗ ܐܝ ܡܐܟܘܠܬܐ، ܒܗܘ ܪܡܙܐ ܡܢܕܪܫ ܩܕ ܫܘܝܐ ܫܪܝܟܘܬܐ، ܫܘܬܦܘܬܐ ܒܝܠ ܟܠܗ ܐܢܫ̈ܐ ܕܗܝ ܡܬܐ، ܝܢ ܐܢܫ̈ܐ ܕܗܝ ܡܪܥܐ ܕܝܢܐ ܚܝܐ ܥܒܕܝ. So ܗܢܐ ܝܢܐ ܣܘܟܠܐ ܕܝܗ، ܣܘܟܠܐ ܕܛܒܘܬܐ ܝܢ ܗܘ خير، ܠܐ ܐܚܟܝ. ܘܡܚܕܘܡ ܦܪܡܐ ܒܢܝ̈ ܗܠܡܘܢ، ܗܠܒܬ ܡܢ ܗܠܡܘܢ ܕܗܟܪܝ، ܡܢ ܙܒܢܐ ܕܗܟܪܝ، ܡܐܐ ܕܫܢ̈ܐ ܘܟܒܪ ܐܠܦ̈ܐ ܕܫܢ̈ܐ، ܡܙܘܝܚܐ ܝܢܐ ܠܐܗܐ ܝܘܡܐ، ܠܐܗܐ ܕܘܟܪܢܐ. ܡܘܕܝ ܒܚܫܒܐ ܟܡܐ، ܝܥܢܝ، ܠܥܒܪܐ؟ ܗܕܝܐ ܩܕܝܫܬܐ ܡܪܬ ܫܡܘܢܝ ܝܠܗ ܡܢ ܩܕܡ ܡܫܝܚܐ. ܝܥܢܝ ܠܝܬ ܠܗ ܫܘܠܐ ܒܡܫܝܚܝܘܬܐ ܝܢ ܒܐܘܢܓܠܝܘܢ ܝܢ ܚܕ ܡܢܕܝ، ܐܝܢܝ ܝܠܗ ܩܕܡ ܡܫܝܚܐ ܒܪܝܬܐ ܐܝܐ ܩܨܬ، ܝܥܢܝ ܐܗܐ ܬܫܥܝܬܐ. ܐܝܢܐ ܐܚܟܝ ܦܝܫܠܗ ܡܘܕܟܪܬܐ ܡܢ ܣܒܒ ܣܘܟܠܐ ܕܝܗ ܝܠܗ ܡܥܢܝܐ ܕܝܗ ܕܒܚܬܐ. ܣܒܒ ܐܘܦ ܡܫܝܚܐ ܗܕܟ ܝܠܗ ܕܗܘ ܕܒܝܚܐ ܠܗ ܓܢܗ ܕܝܗ ܩܐ ܒܘܬ ܕܝܢ. ܩܐ ܗܕܟ ܐܝܬ ܠܗ ܣܪܛܐ ܠܗ ܒܚܕܕܐ. ܡܢܕܝ ܕܬܪܝ، ܠܐ ܐܚܟܝ ܒܢܝ̈ ܗܠܡܘܢ ܟܐ ܡܙܝܚܝ ܠܗ، ܒܗܝ ܕܘܙܘܬܐ، ܥܕܬܘܬܐ ܕܝܢ، ܥܕܬܐ ܕܡܕܢܚܐ ܥܬܝܩܬܐ، ܡܢ ܩܕܡ ܦܠܓܐ ܗܘܐ ܠܟܡܐ ܩܛܥ̈ܐ، ܗܕܝܐ ܐܘܦ ܐܢ ܩܛܥ̈ܐ ܕܝܢܐ ܦܠܝܓܐ ܟܠܝܗܝ، ܟܠܝܗܝ ܡܕܟܪܝ ܠܗ ܐܘܐ ܥܐܕܐ ܕܒܢܬ ܫܡܘܢܝ. ܩܐ ܛܘܦܣܐ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܥܕܬܐ ܟܠܕܝܬܐ، ܘܐܚܢܝ ܥܕܬܐ ܕܡܕܢܚܐ، ܟܐ ܥܒܕܚ ܠܗ ܟܠܢ ܐܘܐ ܕܘܟܪܢܐ. ܓܘ ܡܠܟܝܐ ܐܝܬܢ ܚܕ ܥܘܡܪܐ ܪܒܐ ܓܘܪܐ ܫܡܐ ܕܝܗ كنيسة القديسة ܫܡܘܢܝ، ܗܪ ܗܕܟ ܐܘܦ ܐܢ ܬܠܬܒܫܒܐ ܩܕܡܝܐ ܡܢ ܝܪܚܐ ܕܐܝܪ، ܘܩܐ ܛܘܦܣܐ ܩܡ ܡܕܟܪܢ ܘܫܕܕ ܝܥܢܝ ܠܝܐ، ܬܠܬܒܫܒܐ ܩܕܡܝܐ ܡܢ ܝܪܚܐ ܕܐܝܪ، ܟܠ ܝܘܡܐ ܕܗܘܐ، ܝܥܢܝ ܟܠ تاريخ، ܟܠ ܣܝܩܘܡܐ ܕܗܘܐ ܠܐ ܝܠܗ ܩܛܪܐ، ܐܝܢܐ ܓܪܓ ܗܘܐ ܬܠܬܒܫܒܐ ܗܘ ܩܕܡܝܐ. ܩܐ ܗܕܟ ܠܐ ܐܚܟܝ ܐܚܢܝ ܡܙܝܚ ܠܗ ܒܢܘܢ̈ܐ ܕܗܠܡܘܢ، ܪܒܐ ܐܢܫ̈ܐ ܐܚܪ̈ܢܐ ܝܢ ܝܥܢܝ ܒܢܝ̈ ܥܕܬܘܬ̈ܐ ܐܚܪ̈ܢܐ ܓܘ ܥܕܬܐ ܕܡܕܢܚܐ ܕܝܢܐ ܦܪܥܐ ܡܢ ܥܕܬܐ ܕܡܕܢܚܐ ܟܐ ܡܙܝܚܝ. ܡܕܢܚܐ ܥܕܬܐ ܡܕܢܚܝܐ. ܥܕܬܐ ܡܕܢܚܝܐ مشرقية، نعم. ܝܐ. ܒܣܝܡܐ ܪܒܐ ܪܒܐ ܩܐ ܕܐܝܐ ܡܕܥܢܘܬܐ ܩܕܡܬܐ. ܘܐܢ ܕܥܪܚ ܠܗܪܝܣܐ ܕܐܕܝܘܡ ܕܐܟܝ ܗܘܐ ܕܐܟܝ ܚܙܐ ܠܘܟ؟ ܐܢܐ ܕܘܙܘܬܐ ܪܒܐ ܩܡ ܒܣܡ ܠܝ، ܕܘܙܘܬܐ ܩܡ ܝܥܓܒ ܠܝ ܪܒܐ. ܐܢܐ ܚܫܒ ܠܝ ܡܘܬܒ ܠܝ ܩܐ ܢܓܡ ܡܢ 10 ܩܡ ܝܗܒܢ 9 ܘܦܠܓܐ. ܗܝ ܦܠܓܐ ܚܫܬ ܠܗ ܣܒܒ ܠܐ ܝܗܘܐ ܡܒܘܫܠܐ ܪܫ ܢܘܪܐ. ܚܪܝܟܐ ܕܬܢܬܐ، ܐܝ ܐܬܝܐ ܡܢ ܗܪܝܣܐ ܐܝܢ ܦܝܫ ܡܒܘܫܠܐ ܪܫ ܢܘܪܐ. ܐܝܢ ܢܘܪܐ ܕܩܝܣܐ ܡܢ. That was missing، ܗܐ. ܐܝܢܐ ܐܝܢ ܩܡܘܕܝ؟ ܣܒܒ ܐܚܢܢ ܓܘ ܣܘܝܕ ܠܐ ܡܨܚ ܡܠܗܚ ܢܘܪܐ ܘܥܒܕܚ ܒܪܟܝܒܐ. ܐܚܢܢ ܡܒܘܫܠܢ ܪܫ، ܒܐܘܪ̈ܚܬܐ ܒܘܫ ܡܬܛܘܪ̈ܢܐ ܦܝܫ ܠܗ ܐܕܝܘܡ. ܐܝܢܐ ܐܝ ܦܠܓܐ ܚܫܒܐ ܠܗ ܩܐ ܬܡܐ ܒܣ. ܐܝܢܐ ܪܒܐ ܒܣܝܡܐ. ܗܠܒܬ ܐܣܩܐ ܝܠܗ ܠܐܢܫܐ ܠܝܬ ܠܗ ܕܪܬܐ ܘܒܝܬܐ ܓܢܗ ܪܒܐ ܐܣܩܐ ܝܠܗ ܒܫܠܬܐ. ܐܝܢܐ ܪܒܐ ܪܒܐ ܛܝܡܢܐ ܝܗܘܐ ܡܗܝܡܢ ܪܒܐ، ܐܢܐ ܚܕ ܒܓܢܝ ܪܒܐ ܩܡ ܒܣܡ. ܝܘܚ ܠܐ 9 ܘܦܠܓܐ ܩܐ ܢܓܡ ܡܢ 10. ܐܢܐ ܩܡ ܝܗܒܢ 10 ܣܒܒ ܠܝܬ ܠܝ ܚܫܢ ܕܝܠܗ ܪܫ ܩܝܣܐ. ܒܣܝܡܐ ܪܒܐ ܪܒܐ. ܒܣܝܡܐ. ܚܒܝܒ̈ܐ، ܘܗܕܝܐ ܒܬ ܗܘܝܬܘܢ ܥܡ ܚܕܟܡܐ ܡܢ ܕܐܢܝ ܕܝܢܐ ܟܦܝܫܐ ܠܐܟܐ. ܟܠܝܗܝ ܒܦܫܡܬܐ ܓܘܪܬܐ ܠܐ ܝܢܐ ܣܒܪܐ ܕܐܬܝ ܟܠܝ ܩܡ كاميرا. ܒܣ ܒܥܝܢ ܟܠ ܚܕ ܡܐ ܒܥܝܬ ܐܡܪ ܒܘܬ ܕܐܗܐ ܝܘܡܐ. ܦܩܕ. ܫܡܘܟ ܩܕܡܝܐ ܡܢܝ؟ ܫܡܝ ܝܠܗ ܡܝܫܘ ܐܕܘܪ ܡܘܣܐ. ܗܠܒܬ ܫܠܡܝ ܩܐ ܟܠܗ ܐܬܘܪ̈ܝܐ ܕܝܢܐ ܚܝܐ ܟܠܗ ܬܒܝܠ. ܩܐ ܐܬܘܪ̈ܝܐ ܕܝܢܐ ܚܝܐ ܓܘ ܟܠܗ ܦܢܝ̈ܬܐ ܕܕܘܢܝܐ، ܦܪܝܫܐܝܬ ܩܐ ܦܪ̈ܓܢܢ ܕܝܢܐ ܓܘ ܦܬܐ ܕܡܗܓܝܢܐ ܐܬܘܪܝܐ. ܡܗܓܝܢܐ ܐܬܘܪܝܐ. ܗܠܒܬ ܐܦܢ ܕܝܘܚ ܚܝܐ ܓܘ ܓܠܘܬܐ، ܒܣ ܗܪ ܒܕܒܩܐ ܝܘܚ ܒܘܬ ܥܕܬܢ ܝܥܢܝ. ܕܝܘܡ ܙܝܘܚܐ ܝܘܚ ܐܠ ܥܝܕܢ، ܕܝܘܡ ܙܝܘܚܐ ܝܘܚ ܥܐܕܐ ܕܩܕܝܫܬܐ ܡܫܡܘܢܝ، ܘܐܝܗܐ ܟܦܫܬܐ ܪܒܐ ܣܘܕܢܬܐ، ܐܦܢ ܕܝܘܚ ܚܝܐ ܓܘ ܓܠܘܬܐ. ܗܠܒܬ ܓܡܥܬܐ ܪܒܐ ܣܘܕܢܬܐ، ܩܡ ܗܘܐ ܠܝ فرصة ܕܬܦܩܢ ܒܪܒܐ ܐܬܘܪ̈ܝܐ ܐܝܟ ܐܚܘܢܝ ܥܕܠ ܘܟܠܦܬܐ ܕܝܗ، ܒܣܡܬܐ ܝܗܘܐ ܪܒܐ ܘܒܚܝܠܐ ܕܐܠܗܐ فرصة ܐܚܪܢܐ ܒܬ ܬܦܩܚ. ܩܕܡ ܕܐܬܚ ܠܥܕܠ ܘܡܝܩܪܬܐ ܐܝܒܐ، ܩܕܡ ܕܕܪܚ ܫܠܡܐ ܠܒܪܘܢܝܗܝ، ܒܩܪܚ ܡܐ ܝܠܗ ܫܡܗ. ܡܐ ܝܠܗ ܫܡܘܟ؟ ܒܒܐ. ܐܝܬ، ܡܐ ܝܠܗ ܫܡܘܟ؟ ܫܪܒܠ؟ ܫܪܒܠ. ܐܬܘܪܝܐ. ܐܬܘܪܝܐ. ܒܣܡܐ ܓܢܘܟ. ܡܐ ܒܕ ܐܡܪܬ ܒܗܘ ܝܘܡܐ، ܡܐ ܒܕ ܐܡܪܬ؟ ܫܗܪܐ. ܫܗܪܐ. ܒܪܝܟܐ. ܒܪܝܟܐ. ܠܟܠܘܟܘܢ. ܡܘܪ ܠܟܠܘܟܘܢ. ܢܘܪܚܘ. ܒܣܡܐ ܓܢܘܟ، ܒܣܡܐ ܓܢܘܟ. ܒܣܡܐ ܓܢܘܟ. ܗܕܝܐ ܐܚܘܢܐ ܥܕܠ ܦܩܕ. ܐܢܐ ܝܠܗ ܫܡܝ ܥܕܠ ܐܕܡ، ܡܢ ܐܬܪܐ ܕܣܘܪܝܐ. ܕܘܙܘܬܐ ܪܒܐ ܝܢܐ ܚܕܝܐ ܒܗܘ ܝܘܡܐ، ܝܥܢܝ ܩܡ ܟܕܝܐ ܠܢ ܚܬܢ ܢܓܡ ܫܗܪܐ ܕܡܪܬܝ ܫܡܘܢܝ، ܘܝܠܗ ܦܪܣܬ ܩܐܠܢ ܩܕ ܬܦܩܚ ܪܒܐ ܣܘܪ̈ܝܐ ܕܝܢ ܘܐܬܘܪ̈ܝܐ ܕܝܢ، ܐܚܘܢܘ̈ܬܢ ܘܚܬܘ̈ܬܢ. ܦܐ ܗܘܐ ܫܗܪܐ ܚܬܡܐ ܡܐ ܕܐܟܝ ܕܐܡܪܝ ܒܪܝܟܐ ܥܠܘܟܘܢ ܘܐܠܗܐ ܩܒܠ ܡܢܘܟܘܢ. وإن شاء الله ܗܡܫܐ ܗܕܟܐ، ܝܥܢܝ ܒܬ ܗܘܚ ܦܨܝܚܐ ܪܒܐ ܐܝܕܢ ܕܗܡܫܐ ܓܡܥܚ ܡܘܚܕܠܐ ܘܚܙܚ ܐܘܚܕܠܐ. ܦܐ ܐܘܐ ܡܢܕܝ ܪܒܐ ܨܦܝܝ ܝܠܗ ܓܘ ܕܐܝܐ ܓܪܝܒܘܬܐ. ܠܝܬ ܠܝ ܪܒܐ ܨܘܬܐ ܒܐܡܪܢ، ܐܠܗܐ ܡܩܒܠ ܠܗ، ܘܗܪܝܣܐ ܕܝܟ ܢܓܡ ܪܒܐ ܒܣܝܡܐ. ܐܠܗܐ ܡܩܒܠ ܠܗ ܡܢ ܟܠܝܢܝ ܘܐܝܬ ܠܝ ܐܝܩܪܐ ܬܦܩ ܠܝܢܝ ܒܘܬ ܟܠܘܟܘܢ ܠܐܟܐ. ܒܣܝܡܐ ܪܒܝ ܣܡܝܪ. ܒܣܝܡܐ ܪܒܐ ܪܒܐ، ܒܣ ܐܢܝ ܬܪܝ ܓܢܒܪ̈ܐ ܠܐ ܐܡܝܪܐ ܚܕ ܡܢܕܝ ܒܘܬ ܕܐܟܝ ܗܘܐ ܗܪܝܣܐ. ܒܘܬ ܗܪܝܣܐ والله ܕܘܙܘܬܐ ܚܙܝ ܐܢܐ ܠܐ ܐܟܠ ܗܘܐ ܠܝ ܡܢ ܗܪܝܣܐ، ܠܐ ܝܢܐ ܛܝܡܗ، ܒܣ ܡܒܝܢ ܗܠ ܡܢ ܦܨܠܐ ܕܝܗ، ܝܥܢܝ ܘܠܐ ܟܚܬܐ ܚܬܢ ܢܓܡ ܒܝܗ ܪܒܐ ܒܣܝܡܐ ܝܠܗ. ܐܟܠ ܗܘܐ ܠܢ ܚܕܟܐ ܝܗܘܐ ܐܠܗܐ ܡܙܝܕ ܠܗ ܘܬܐ ܘܪܒܐ ܡܢܕܝܢ̈ܐ، ܦܐ ܐܠܗܐ ܩܒܠ ܠܗ ܡܢܗ. ܒܣܝܡܐ. ܒܠܐ ܐܢܐ ܦܪܨܘܦܐܝܬ ܗܠܒܬ ܒܬ ܚܩܢ ܪܒܐ ܒܘܬ ܗܪܝܣܐ، ܒܬ ܗܘܐ ܠܝ ܪܒܐ ܦܠܝܚܐ، ܪܒܐ ܟܣܝܚܐ، ܩܕ ܥܒܕܢ ܗܠܒܬ ܪܒܐ ܝܠܗ ܒܣܝܡܐ. ܒܣܝܡܐ ܪܒܐ ܪܒܐ. ܐܕܝܐ ܝܘܚ ܥܡ ܐܚܘܢܐ ܐܒܪܗܡ، ܡܐ ܒܥܝܬ ܐܡܪܬ ܠܢ؟ ܒܣܝܡܐ ܪܒܐ ܪܒܐ ܠܕܗܘ ܫܗܪܐ ܘܐܠܗܐ ܡܩܒܠ ܡܢ ܟܠܘܟܘܢ. وبالنسبة ܠܗܪܝܣܐ ܕܝܟ، ܪܒܝܬܐ ܢܓܡ، ܗܪܝܣܐ ܪܒܐ ܒܣܝܡܬܐ، ܩܡ ܕܟܪܬܢ ܝܘܡܢ̈ܐ ܕܗܠܡܘܢ ܩܕܡܬܐ، ܝܘܡܢ̈ܐ ܕ2004 ܘ2005، ܪܒܐ ܒܣܝܡܐ ܘܬܘܬܘ ܒܣܝܡܐ ܪܒܐ. ܩܡ ܡܕܟܪܝ ܚܕ ܡܢܕܝ ܕܡܕܟܪ ܗܘܐ ܠܗ ܪܒܝ ܣܡ، ܩܕ ܐܝ ܝܠܗ ܕܒܚܬܐ، ܐܝ ܬܚܪܢ ܓܘ ܡܬܐ ܕܐܣܩܚ ܗܘܐ ܩܡ ܥܘܡܪܐ، ܐܝ ܡܬܝ ܗܘܐ ܗܪܝܣܐ ܪܫ ܡܝܣܘܬܐ ܝܪܝܟܐ ܪܒܐ، ܘܟܠ ܚܕ ܡܣܩ ܗܘܐ ܠܗ ܟܡܟܐ ܡܢܗ ܕܝܗ ܒܐܝܕܗ، ܓܘ ܓܝܒܐ. ܐܝܓܗ ܒܢ ܒܩܪܢ ܒܘܬ ܝܘܬ ܟܡܟܘܩܐ ܕܝܘ. ܗܪ ܐܝܬ ܗܘܐ ܟܡܟܬܐ ܕܦܠܣܬܝܟ ܬܡܐ ܡܘܬܒܐ. ܗܪ ܒܝܬܚ ܠܗ ܕܓܠܐ. ܠܐ، ܐܚܢܝ ܒܙܒܢܢ ܠܝܬ ܗܘܐ ܟܡܟܬܐ ܕܦܠܣܬܝܟ، ܟܠ ܚܕ ܟܡܟܐ ܓܘ ܓܝܒܐ. ܗܐ، ܡܫܢ، ܕܚܠܐ ܡܫܢ. ܪܒܐ ܨܦܝܝ، ܒܣܝܡܐ ܪܒܐ. ܒܣܝܡܐ ܪܒܐ. ܐܕܝܐ ܐܬܐ ܐܠܦ ܒܝܬ، ܠܐ؟ ܐܠܦ ܡܪܐ، ܡܪܐ. ܕܡܘܪ ܐܠܦ ܒܝܬ. ܡܪܐ ܐܠܦ ܒܝܬ. ܐܠܦ ܒܝܬ. ܓܡܠ ܕܠܬ. ܓܡܠ ܕܠܬ. ܡܟܡܠ، ܕܡܟܡܠ. ܕܡ، ܡܪܐ، ܡܪܐ ܟܠܗ. ܗܐ. ܘܘ. ܚܝܬ. ܦܩܕ، تمام. ܘܘ. ܬܝ. ܛܝܬ. ܬܝ. ܝܘܕ. ܝܘܕ. ܟܦ. ܟܦ. ܠܡܕ. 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 ܡܝܡ. ܡܝܡ. ܢܘܢ. ܢܘܢ. ܣܡܟܬ. ܣܡܟܬ. ܥܐ. ܥܐ. ܨܕܐ. ܨܕܐ. ܩܘܦ. ܩܘܦ. ܪܝܫ. ܪܝܫ. ܫܝܢ. ܫܝܢ. ܬܘ. ܬܘ. ܒܣܡܐ ܓܢܘܟ. ܡܘܕ ܒܚܙܝܐ ܝܘܚ ܠܐܟܐ ܝܠܗ ܡܐܢܐ ܕܗܪܝܣܐ. ܘܡܘܕ ܡܘܕܟܪܢ ܩܕܡ ܥܕܢܐ ܗܪܝܣܐ ܦܐܫ ܡܒܘܫܠܐ ܡܢ ܩܛܥ̈ܐ ܥܡ ܒܣܪܐ ܕܫܠܩܝܢܐ ܘܛܪܦܝܢܐ ܓܘ ܥܕܢܐ ܕܒܫܠܬܝܗܝ. ܘܐܗܐ ܓܘ ܒܝܬ ܦܠܓܐ ܕܗܪܝܣܐ، ܓܘ ܒܝܬ ܦܠܓܐ ܕܐܗܐ ܡܐܢܐ، ܝܠܗ ܡܝܦܘܚܬܐ ܥܡ ܡܫܚܐ، ܠܐ؟ ܘܐܗܐ ܕܪܝ ܠܗ ܪܫ ܗܪܝܣܐ ܐܝܡܢ ܕܐܟܠܝ ܠܗ، ܣܒܒ ܚܕܟܐ ܚܠܝܢܐ ܦܐܫ ܘܚܕܟܐ ܡܫܚܢܐ. ܗܕܟܐ ܕܪܝ ܠܗ، ܗܕܟܐ ܕܐܟܠܝ ܠܗ. ܢܗܡ ܦܩܕܘܢ. ܕܝܐ ܒܚܘܬܡܐ ܕܚܘܪܙܐ ܟܪܝܐ، ܪܒܐ ܡܢܕܪܫ ܒܛܥܢܐ ܝܘܢ ܡܢܬܐ ܡܢ ܚܬܐ ܢܓܡ، ܕܩܡ ܟܦܫܐ ܠܢ ܠܐܟܐ ܠܚܕܕܐ، ܘܒܛܥܢܐ ܝܘܢ ܡܢܬܐ ܡܢ ܟܠܘܟܘܢ، ܕܗܘܐ ܠܘܟܘܢ ܠܐܟܐ، ܘܟܠ ܚܕ ܕܐܡܝܪܗ ܚܕ ܚܒܪܐ. ܗܘܝܬܘܢ ܪܒܐ ܪܒܐ ܒܣܝܡܐ. ܦܘܫܘܢ ܒܫܠܡܐ.